ບາຍດີທ່ານຜູ້ຊົມ ວັນນີ້ຜົມຈະມາກິນໝາກໂມງໃຫ້ທຸກຄົນໄດ້ເບິ່ງກັນນະ. ຜົມມາແຕ່ລັກເອົາໝາກໂມງ. ນີ້ໄງ. ອະລ່ອຍມາກ. ນີ້ໄງທ່ານຜູ້ຊົມ ແຈ່ວຜົມ ຜົມຕຳເອງນະ. ນີ້ໄງ ຜົມນັ່ງກິນເນາະ. ອະລ່ອຍ. ແຊບນະທ່ານຜູ້ຊົມ ມື້ນີ້ ສົງໄສມືກ້ອງຜົມຢາກແລ້ວ. ໂອ້ຍ ບໍ່ລົມ. ເອົ້າ. ແຊບດາກມື້ແລງ. ອະລ່ອຍນະທ່ານຜູ້ຊົມ ດູໜ້າແຈ່ວກໍຮູ້ແລ້ວວ່າມັນອະລ່ອຍ. ນີ້ທ່ານຜູ້ຊົມ ຜົມເອົາແຕດມາລົງເລີຍ. ອະລ່ອຍນະ. ນີ້ແຫຼະວິທີກິນຂອງຜົມ. ໄມ່ຫຼົມນະ. ຜົມຕຸ້ຍເອົາເລີຍນະ. ນີ້ໄງ ໂອ້ຍ ຢ້ານແຫຼະ. ກິນຢ່າງດຽວ ມື້ນີ້ກິນຢ່າງດຽວ ຫິວ. ผมไม่ได้กินมานานแล้วท่านผู้ชม ผมหิว ມື້ນີ້ຜົມຂໍກິນຢ່າງດຽວ. ໜ່ວຍທີສອງແລ້ວນະທ່ານຜູ້ຊົມ. ອ້າວ ເກັ່ງໄໝທ່ານຜູ້ຊົມ? ວິທີກິນຂອງຜົມ ຕ້ອງໃຊ້ແຂ້ວກັດນະ ມັນເຖິງອະລ່ອຍນະ. ຜົມຕ້ອງໃຊ້ແຂ້ວກັດນະ ເພາະມັນມີວິຕາມິນຢູ່ໃນແຂ້ວຜົມ ມັນກໍອະລ່ອຍ. ຜົມກິນຕອນຄ່ຳ. ປະມານ 5 ນາລິກາ. ໂອ້ໂຫ. ນີ້ໄງແຈ່ວຜົມ.